ଦେଖମା, ଆମର ଟୁଙ୍ଗରୁ ଦାଦା କେନ୍ତା କରି ଭାଇରାଲ ହେଲେ ଯେ ରହସ୍ୟଟା ଜାନମା। ଏବେ ତ ପପୁଲାର ହେଇକି ଅଛି ନା, ମାନେ ଫଟୋ ଫଟୋ ଉଠଉଛନ୍ତି, ଯୁଆଡ଼େ ଗଲେ ବି ମାନେ କହୁଛନ୍ତି, "ଭାଇ, ଆଉ ତମ ସେଲଫି ଦିଅ।" ମାନେ ନଉଛନ୍ତି, ଗୀତ ଫିତ ବି ମୋ ପାଖରେ ଆଣିକି ବି ବଜଉଛନ୍ତି। ମାଗଣା ମୁଇଁ 10 କିଲୋ ପାଉଛି, ଇଏ 5 କିଲୋ, 15 କିଲୋ। ତମ ବସ ବୁଡ଼ିଲା। କିରେ ବିଶୁ। ଆଜ୍ଞା। ଏ ଜଙ୍ଗଲି ହରିଣଟା କିଏ କିରେ? ମୋ ନାଁ ବର୍ଷା, ବର୍ଷା ବହଳ। ହରିଣୀ ନୁହେଁ ଆଜ୍ଞା, ବାଘୁଣୀଟା। ତା ମାନେ ଆପଣ ବାହା ହେଇକି ଛାଡ଼ିବେ? ହଁ, ମୁଁ ବାହା ହେଇକି ଛାଡ଼ିବି। ମୋ ଜୀବନ ଗଲେ ବି ମୁଁ ଛାଡ଼ିବିନି। ବାସ୍, ଆଲୋକ ବହଳ ମୋର, ଟୁଙ୍ଗୁର ବହଳ ମୋର। ଏ ଘଇତା ଖାଇଏ, ଆପି ପୋଛି ହେଲ, ଏ ନାତି ଖାଇଏ, ଆପି ପୋଛି ହେଲ, ଏ ଯାଉଳି ପୁଅ ଖାଇଏ। I love you କହିବେ, ମାନେ ଯୋଉଠି ଦେଖିବେ ସେଇଠି ଆଣି ଗୋଲାପ ଫୁଲ ଦେବେ। ମାନେ ଏତେ ସିଏ ମତେ ପାଗଳ କରିଦେଲେ, ମୁଁ ବାଧ୍ୟ ହେଲି ମୋ ସ୍ୱାମୀଟାକୁ ଛାଡ଼ିବା ପାଇଁ, ବାଧ୍ୟ ହେଲି। ମୋ ବର୍ଷା ମୋ ପାଇଁ ସବୁ କିଛି, ମୋ ବର୍ଷା ମୋ ପାଇଁ ଲକି। ମୋ ବର୍ଷାକୁ ପାଇଲି ବୋଲି ମୋ ଗାଁର ସମ୍ପତ୍ତି ବାଡ଼ି ମୁଁ ପାଇଲି। ସିଏ ମୋ ପାଇଁ ଜୀବନ। ପ୍ରତିଟି ଅଙ୍ଗରେ ମୋ ବର୍ଷାର ନାଁ ଲେଖା ହେଇଛି। କାଳିଆ ଯୋଜନା ପାଇବ ତମେ, 5000 ପାଇଲ ତମେ, 2000 ପାଇଲ ତମେ। ଖର୍ଚ୍ଚର ବ୍ୟବସ୍ଥା ଅଛି, ଚିନ୍ତା କରିବାର ନାହିଁ। ତାଳି! ଏମିତି ହେଲେ ଆଉ କେବେ ହେଲେ ମାନେ କରନ୍ତୁ ନାହିଁ, ମୁଁ କହିଦଉଛି। ମୁଁ ଅଟୋ ଚଲେଇରି ମାନେ ଭଡ଼ା ଫଡ଼ା ନବା ଭିତରେ ଏମିତି କରି ମତେ ଫସେଇଲା ନା। ମୁଁ କ'ଣ କହୁଛି ଯେ ଆଉ ଏମିତି ବି ମାନେ କମ୍ ବୟସ ମାନେ ଯୋଉ ଲୋକ, ସ୍ତ୍ରୀ ଲୋକମାନେ ଯୋଉ ଫସଉଛନ୍ତି, ସେଇଟା ନ ଫସାନ୍ତୁ। ହଜାର ଥର I love you କହିବେ, ମାନେ ଯୋଉଠି ଦେଖିବେ ସେଇଠି ଆଣି ଗୋଲାପ ଫୁଲ ଦେବେ। ମାନେ ଏତେ ସିଏ ମତେ ପାଗଳ କରିଦେଲେ, ମୁଁ ବାଧ୍ୟ ହେଲି ମୋ ସ୍ୱାମୀଟାକୁ ଛାଡ଼ିବା ପାଇଁ, ବାଧ୍ୟ ହେଲି। ଭାଉଜ ପ୍ରେମ ମିଠା ନା ଖଟା? ମିଠା ଯେତିକି ଖଟା ସେତିକି, ଆଉ କଣ କରିବା? ମିଠା ବି ଆପଣ ଖାଇଛନ୍ତି? ମିଠା ତ ଜେଲରେ ଖାଇଛି 2 ଦିନ, ଆଉ କେତେ ଖାଇବି? ଏବେ ଖଟା ଲାଗିଲା ଆପଣଙ୍କୁ? ଖଟା ଲାଗିଲା ଭଳିଆ ଲାଗିଲା, ଖଟା ଲାଗିଲା ଯେତିକି ମିଠା ଲାଗିଲା। ଏ ମୁଦି ବଡ଼ରୁ ଯା ଠେକା ପାରିକିରି କିରା କହୁଛି ଯେ ବୁଝି ହଉନି। ଚାଉଳ କାଟିଦବ ତା ବୁପା ଘରୁ ଦଉଛି, ତା ମା ଘଇତା ଘରୁ। ସେ ମତେ ପାଗଳ କରିଦେଲେ, ମୁଁ ବାଧ୍ୟ ହେଲି ମୋ ସ୍ୱାମୀଟାକୁ ଛାଡ଼ିବା ପାଇଁ। ମୁଁ ବାଧ୍ୟ ହେଲି ମୋ ସ୍ୱାମୀଟାକୁ ଛାଡ଼ିବା ପାଇଁ। ବାଧ୍ୟ ହେଲି ମୋ ସ୍ୱାମୀଟାକୁ ଛାଡ଼ିବା ପାଇଁ। ବାଧ୍ୟ ହେଲି ମୋ ସ୍ୱାମୀଟାକୁ ଛାଡ଼ିବା ପାଇଁ। କିରେ ବିଶୁ। ଆଜ୍ଞା। ଏ ଜଙ୍ଗଲି ହରିଣଟା କିଏ? ମୁଇଁ ମୁଦିକି ବୁଟ ନିକା ଦେବିନି। ଆଉ? କି ହାତରେ ଦେବିନି କି ଗୁଡ଼ରେ ଦେବିନି। ମୁଇଁ ନବିନି କି ଦେବି। ଇହେ ବୁଆ ଗୋ, କେନ୍ତା କଥା କହିଲ ହୋ ଆଜ୍ଞା? ତମର କଥା ଶୁନିକରି ଇହେ ବୁଆ ଗୋ ମୋର୍ କାନ୍ ତ ବେଁରା ହେଇଗଲା ହୋ। କଡ଼ା କଥା କହିଲ ହୋ। ଆଜ୍ଞା, ଆପଣମାନଙ୍କୁ ଯଦି ଇ ଭିଡିଓଟା ଭଲ୍ ଲାଗଲା, ଏନ୍ତା ଭିଡିଓ ଦେଖବାର୍ ଲାଗି ଚ୍ୟାନେଲକେ ସବସ୍କ୍ରାଇବଟେ ଠୁକି ନଉନ୍ ଆଜ୍ଞା।